ກະແສຂອງນ້ອງທິດາລາວຍັງໂດ່ງດັງໄປຕໍ່ເນື່ອງ, ຫຼ້າສຸດໄປຕວດສຸຂະພາບ ເງິນກະບໍ່ໄດ້ເສຍ, ຍັງໄດ້ຂອງຢູ່ຂອງກິນກັບຄືນມາສູ່ຄາເຟນອນນາ ພໍ່ພູ ສີວິໄລ ອຶ້ງວ່າຊັ້ນເດ, ຜູ້ໃດນໍເອົາໃຫ້ ຄືບໍ່ໄດ້ຈ່າຍຕັງ. ທັກທາຍສະບາຍດີ FC ແຟນຄລັບທຸກໆທ່ານທີ່ເຄົາລົບ ແລະ ນັບຖື. ມື້ນີ້ໃສ່ເສື້ອ ນີ້ ເສື້ອໂຕນີ້ກະກັນໜາວໄດ້ດີ, ໃສ່ເສື້ອໂຕນີ້ເພີ່ມຂຶ້ນຕື່ມອີກ, ຄັນບໍ່ຊັ້ນເອົາບໍ່ຢູ່, ອາກາດມັນເຢັນອີ່ຫຼີອີ່ຫຼໍ ທ່ານຜູ້ຊົມເອີຍ. ຖືວ່າໝົດຄວາມສາມາດ, ບໍ່ຮູ້ແນວຊິເວົ້າແລ້ວ. ມື້ຄືນນີ້ໄປດຳນ້ຳ ເຢັນບໍ່? ເຢັນ, ແຕ່ວ່າເວລາເຮົາຢູ່ໃນນ້ຳມັນອຸ່ນໆ. ເຈບໍ່ລາວກໍໄດ້ປານ້ອຍສ່ຳນີ້ມາສ່ຳນີ້ ປະມານ 2 ໂລ. ດຽວຈະຂຶ້ນພາບໃຫ້ເບິ່ງກໍແລ້ວກັນ ທ່ານຜູ້ຊົມ. ນີ້ຄືຜົນງານຂອງເຈບ່າວລາວ. ກັບເຂົ້າມາສູ່ຫົວຂໍ້ຫຼັກຂອງເຮົາເນາະ. ກ່ອນຈະໄປຫາຫົວຂໍ້ຫຼັກກໍຕ້ອງເຕືອນໄພ FC ແຟນຄລັບ, ມັນໜາວອີ່ຫຼີອີ່ຫຼໍ ແລ້ວໃຫ້ລະມັດລະວັງກັນ. ໂດຍສະເພາະຄືນ້ອງທິດາລາວ ເຫັນບໍ່, ດ້ວຍຄວາມເປັນຫ່ວງເປັນໃຍຂອງພໍ່ພູກັບແມ່ເພິ່ງ. ຄືເຫັນລູກເຫັນເຕົ້າຈ່ອຍຜອມຂະໜາດນັ້ນແທ້ວ່າຊັ້ນນີ້. ເຂົ້ານ້ຳຊ້ຳປາກໍໃຫ້ກິນແບບບໍ່ຢຸດບໍ່ຢັ້ງນະ, ມື້ໜຶ່ງກິນສີ່ຫ້າຄາບພຸ້ນນະ. ແຕ່ວ່າເປັນຫຍັງທິດາລາວຄືວ່າຈ່ອຍຜອມຄືເກົ່າແທ້? ດ້ວຍຄວາມເປັນຫ່ວງເປັນໃຍຕໍ່ສຸຂະພາບຂອງລູກສາວ, ກໍເລີຍແຕ່ງຕັ້ງໃຫ້ຍາຍລຸນພາລູກສາວໄປຕວດສຸຂະພາບ, ໄປກວດສຸຂະພາບ. ໄປກວດສຸຂະພາບ ປາກົດອອກມາວ່າກິນນ້ຳນ້ອຍເກີນໄປວ່າຊັ້ນເດ, ໃຫ້ກິນນ້ຳໃຫ້ມັນຫຼາຍກວ່າເກົ່າແດ່. ແຕ່ສິ່ງສຳຄັນທີ່ເຮັດໃຫ້ FC ແຟນຄລັບຢູ່ທັງໃກ້ ແລະ ໄກອຶ້ງໄປກວ່ານັ້ນ, ໄປຕວດສຸຂະພາບ ເງິນບໍ່ໄດ້ເສຍຈັກກີບ. ເຈົ້າຂອງຄລີນິກຫ້ອງຕວດສຸຂະພາບ ເພິ່ນບໍ່ເອົາເງິນນຳ, ຊ້ຳບໍ່ໜຳ ເພິ່ນມີຂອງຝາກຂອງຕ້ອນອີກ. ໄຂ່ເປັນແຕະໜຶ່ງ, ພາສາລາວເອີ້ນວ່າແຕະ, ພາສາໄທໜ້າຈະເອີ້ນວ່າແຜງໜຶ່ງ. ໄຂ່ແຜງໜຶ່ງຢູ່ທາງປະເທດລາວນີ້ນະ, ລາຄາຖືກສຸດກໍ 65,000 ເດ້, 65,000 ກີບ. ໂຕແພງສຸດກໍ 90,000 ເປັນໄຂ່ໄກ່ພັນເດ້. ເພາະສະນັ້ນລະໃຫ້ມາທັງແຜງ, ປ້າ ນ້ອງທິດາລາວບໍ່ຮູ້ຈັກຊິວ່າແນວໃດ, ເກງໃຈກໍເກງໃຈ, ບໍ່ຢາກຮັບແດ່. ຮັບກໍບໍ່ຢາກຮັບ, ແຕ່ວ່າເພິ່ນກໍໃຫ້ດ້ວຍຄວາມເຕັມໃຈ. ໜຶ່ງມາໄຂ່ກໍບໍ່ໄດ້ຊື້, ສອງມາຄ່າຕວດສຸຂະພາບກໍບໍ່ໄດ້ຈ່າຍ. ນີ້ແຫຼະຄືຄວາມຮັກຄວາມແພງ, ຄວາມເອັນດູ, ຄວາມສົງສານ ທີ່ FC ແຟນຄລັບ ພໍ່ໆແມ່ໆທີ່ຢູ່ທາງຝັ່ງໄທ. ນັ້ນໝາຍຄວາມວ່າເພິ່ນກໍຮູ້ຈັກທິດາລາວດີ. ເພິ່ນກໍເປັນ FC ຂອງນ້ອງທິດາລາວ. ຄັນບໍ່ຮູ້ຈັກທິດາລາວ, ຄັນບໍ່ເປັນ FC ເພິ່ນກໍຕ້ອງເອົາເງິນຄ່າຕວດ, ເພິ່ນກໍບໍ່ເອົາໄຂ່ໃຫ້ແມ່ນບໍ່ລະ? ອັນນີ້ໄຂ່ໃຫ້ທັງແຜງ, ຄ່າຕວດກໍບໍ່ເອົານຳ. ອັນນີ້ແຫຼະເປັນໂຕກາລັນຕີວ່າ FC ແຟນຄລັບຄັບຄ້າໜາແໜ້ນ, ບໍ່ວ່າຈະໄປໃສເຮັດອີ່ຫຍັງ ຄົນກໍຮູ້ຈັກນ້ອງທິດາລາວເບິດທຸກຄົນ. ຢາກໃຫ້ທຸກຄົນໄປຊົມຄລິບນີ້ ຕອນທີ່ໄປຕວດ, ຕອນທີ່ໄດ້ໄຂ່, ແລ້ວກໍກັບມາໂມ້ໃສ່ພໍ່ກັບແມ່ຢູ່ທີ່ຄາເຟນອນນາ ມ່ວນກຸບ. ໄປຊົມຄລິບນີ້ແລ້ວຈຶ່ງມາພໍ້ກັນໃນຊ່ວງຕໍ່ໄປ. ຕອນນີ້ຄຸນຕາສົມສັກຄ່ະ ເພິ່ນກຳລັງຊິເອົາຂອງຝາກໃຫ້ນ້ອງທິດາລາວ. ໃຫ້ກິນຖອດ. ຕອນນີ້ຄຸນຕາສົມສັກຄ່ະ ເພິ່ນກຳລັງຊິເອົາຂອງຝາກໃຫ້ນ້ອງທິດາລາວ. ໄປເມືອງຈີນນະລູກ, ສັງເກດວ່າເມືອງຈີນເພິ່ນຈະຕ້ອງເປັນໄຂ່ອຸ່ນ. ກັບຄຸນຍາຍລັດຖະປະພາ ຕວດເລືອດກໍຕວດໃຫ້ແລ້ວ, ວັດຄວາມດັນໃຫ້ແລ້ວ, ຍັງຊິເອົາໄຂ່ໃຫ້ນ້ອງທິດາລາວເມືອຕົ້ມກິນອີກຄ່ະ. ປາດ ຄວາມໃຈດີຂອງຄຸນຕາຄຸນຍາຍ ບໍ່ແມ່ນທຳມະດາເດີຄ່ະເດີ. ເພິ່ນດ້ວຍຄວາມຮັກ ຂໍໃຫ້ຈະເລີນລຸງເຮືອງ ລ່ຳລວຍຍິ່ງໆຂຶ້ນໄປເດີ ຄຸນຕາຄຸນຍາຍເອີຍ ທີ່ເມດຕານ້ອງທິດາລາວຄ່ະ. ພຸ້ນເດ້ ພຸ້ນນະ ພຸ້ນນະ ແມ່ມຶງນີ້ ເບິ່ງແນ່ ໂອ້ຍ ໜູເກງໃຈວ່າຊັ້ນ. ໄປ ຂອບຄຸນຄ່ະ ເລັວ ໄອຕິມໃຫ້ລູກ. ເອົາ ຂອບຄຸນຄ່ະ. ຮັບ ຂອບຄຸນຄ່ະ. ອຸ້ຍ ໄປຫຼິ້ນມອບໃຫ້ແລ້ວ. ໂອ້ຍ ສຸດຍອດຄ່ະ. ເບິ່ງເດີຄ່ະພີ່ນ້ອງເດີ. ຂອບຄຸນມາກນະຄະ ຄຸນຕາຄຸນຍາຍ. ສະຫວັດດີຄ່ະ. ໜຶ່ງເປັນ 75 ບໍ່ມີຂາດທຶນ ມີແຕ່ໄດ້ທຶນເພີ່ມ. ເພິ່ນເອົາໃຫ້ຟຣີ. ພວກນະ ປາດໂທ້ ໄປຕວດນ້ຳຕານໃນເລືອດ ໄດ້ອີ່ຫຍັງແດ່ນີ້? ກະແລັມ. ໄດ້ກະແລັມ ໄດ້ໄຂ່ ເອົາໄປຕວດ ບໍ່ເອົາເງິນໄປເສຍ ເພິ່ນຄືໄດ້ຂອງມາບາດນີ້? ເອົ້າ ກະຈັ່ງວ່າບໍ່ໄດ້ຂາດທຶນ ມີແຕ່ໄດ້ທຶນນະແລ້ວ. ໄດ້ກຳໄລ. ໝໍເຂົາວ່າເປັນຍັງໄງ? ໝໍເຂົາວ່າເປັນອະໄລ? 75. 75 ນະຄືອະໄລ? ໄມ່ມີ. ນ້ຳຕານໜູ 75 ໄມ່ມີນ້ຳຕານ. ມັນປົກກະຕິໄໝລະ? ປົກກະຕິ ປົກກະຕິຄ່ະ. ຄຸນຍາຍບອກວ່າທີ່ໜູຍ່ຽວດຸ ເພາະວ່າມັນເປັນເພາະອາກາດ ແຕ່ວ່າເພາະເລືອດໜູນ້ອຍ ເລືອດໜູມັນໜືດມາກ. ຄຸນຍາຍແນະນຳອະໄລ? ກິນນ້ຳເຍີະ ໆ. ນັ້ນ ເຫັນໄໝ ແມ່ບອກແລ້ວ ໜູກິນນ້ຳນ້ອຍ ທີນີ້ມັນກໍດູດ ໄດ້ ເພາະວ່າເລືອດນ້ອຍ ເລືອດໜືດ ແລ້ວກໍເປັນເລືອດຈາງນະ. ນ້ຳຕ້ອງເປັນນ້ຳຂີ້ສີກດ້ວຍນະ. ຖ້າເປັນນ້ຳຢ່າງອື່ນນະ ເລືອດມັນໄມ່ຫາຍໜືດນະ. ຕ້ອງກິນນ້ຳຂີ້ສີກ. ຄວາມດັນກໍປົກກະຕິ ຄ່າເລືອດຍາຍລຸນສູງກວ່າໜູອີກ. ເອົາ ກໍຍາຍຄົນແກ່ກໍຕ້ອງຂຶ້ນ ເພາະວ່າໜູອາຍຸເທົ່ານີ້ ກໍຄືໝໍບອກວ່າກິນນ້ຳນ້ອຍ. ໃຊ່ ຖ້າກິນເຍີະຈະຍິ່ງໄມ່ຍ່ຽວດຸບໍ່? ບໍ່ເປັນຫຍັງ ໃຫ້ມັນຂັບອອກ ເພາະວ່າເພິ່ນຊິໄດ້ໄປ ຜິວກໍແຫ້ງກະດ້າງ ຍ້ອນວ່າກິນນ້ຳນ້ອຍ ຍ້ອນບໍ່ກິນນ້ຳ. ແລ້ວໜູຈ່ອຍເພາະອະໄລ? ແລ້ວທີນີ້ມັນດູດນ້ຳໃນຮ່າງກາຍອອກມາທາງປັດສະວະໝົດເລີຍ. ໃຊ່ຄ່ະ. ບັດທີນີ້ໃຫ້ຖາມແດ່ ເສື້ອນີ້ເກັບໄວ້ຊິງໂຊກບໍ່ ຄືບໍ່ຊັກສາກ່ອນແດ່? ໂອ້ຍ ໜູຊັກແລ້ວ ຢ່າທາຍກັນ. ມາມຸມມາມອມມາເມົາຄັກແທ້ເສື້ອນີ້. ໜູເອົາໄປເກີກຫວ່າງຫັ້ນນັ້ນ ໄປນອນເກືອ. ເອົາດີໆ ໝໍວ່າຍັງໄງບ້າງ? ບອກວ່າໃຫ້ກິນນ້ຳເຍີະໆ. ໃຊ່ ໃຫ້ກິນນ້ຳເຍີະໆ. ຄ່າເລືອດປົກກະຕິ ຄ່າເລືອດປົກກະຕິ ຄວາມດັນປົກກະຕິ ຄວາມດັນປົກກະຕິ ແຕ່ມີເລືອດຈາງ ແຕ່ມີເລືອດຈາງ ເລືອດຈາງ. ຕ້ອງທຳຍັງໄງເລືອດຈາງນີ້? ມັນຂາດທາດເຫຼັກກັບສັງກະສີໃຊ່ໄໝນັ້ນ? ໃຊ່ ບອກ ສິດພີ່ແດງກັບສິດພີ່ເຄກຳລັງທຳເຫຼັກຢູ່ນັ້ນ ໄປກິນທາດເຫຼັກອະ. ຫາວິຕາມິນ. ອັນນີ້ຄືລ່າສຸດການເຄື່ອນໄຫວຂອງຄອບຄົວສີວິໄລ ໂດຍສະເພາະຄືນ້ອງທິດາລາວ. ຫຼາຍຄົນກໍວ່າ ນ້ອງຈ່ອຍນ້ອງຜອມຂະໜາດນີ້ ປູ່ຍ່າຕາຍາຍ ຕາຫວັງ ຍາຍລຸນ ພໍ່ພູ ແມ່ເຜິ້ງ ລ້ຽງເກືອບໍ່ອີ່ມບໍ່ ລ້ຽງດູບໍ່ເຕັມເມັດເຕັມໜ່ວຍບໍ່ ວ່າຊັ້ນເດ້. ແຕ່ຂ້ອຍຢາກຈະບອກເຈົ້າວ່າ ມື້ໜຶ່ງກິນເຂົ້າຫ້າຫົກຄາບພຸ້ນນະ ນ້ອງທິດາລາວນະ ຢາກຍາມໃດກໍກິນຍາມນັ້ນ. ຂອງກິນທີ່ເຂົາຄົວແລ້ວເຂົາກະກິນມື້ເຊົ້າ ແລ້ວກະເກັບໄວ້ມື້ສວຍ ກິນມື້ສວຍ ແລ້ວກະຄັນວ່າເຫຼືອມັນຍັງກິນໄດ້ຢູ່ ກະປະໄວ້ຕູ້ຫັ້ນແຫຼະ. ນ້ອງທິດາລາວຫິວຍາມໃດກໍໄປເປີດຕູ້ເຢັນມາກິນ ເປີດຕູ້ກັບເຂົ້າມາກິນ. ບໍ່ມີຜູ້ໃດຫ້າມອະ ຫ້າມເດີ ມື້ໜຶ່ງຕ້ອງຫ້າມບໍ່ໃຫ້ເກີນສາມຄາບ ພໍ່ແມ່ບໍ່ໄດ້ຫ້າມ. ນ້ອງຢາກແນວໃດ ຄັນບໍ່ມີກໍບອກມາ ຍາຍລຸນ ຕາຫວັງ ເຂົາກໍຄົວໃຫ້ກິນ. ແຕ່ວ່າດ້ວຍຄວາມສຸຂະພາບຂອງນ້ອງ ຈັກເປັນຫຍັງບໍ່ຮູ້ ບໍ່ຕຸ້ຍ. ກໍເລີຍດຽວນີ້ຮູ້ແລ້ວ ຮູ້ຄວາມໝາຍແລ້ວ ເປັນຫຍັງຈຶ່ງບໍ່ຕຸ້ຍ ກິນນ້ຳນ້ອຍເກີນໄປ. ມາບັດນີ້ພໍ່ແມ່ກໍຈະຄຸມໃຫ້ກິນນ້ຳແຕ່ລະເຊົ້າແຕ່ລະມື້ ມື້ໜຶ່ງກໍໃຫ້ກິນບໍ່ຫຼຸດເທົ່າໃດ 2-3 ລິດບໍ. ຄືເຈບໍ່ລາວກໍມື້ລະລິດກໍຍັງບໍ່ຮອດຊັ້ນເດ້. ແຕ່ກີ້ເຈບໍ່ລາວຈ່ອຍກວ່ານີ້ຫຼາຍ ອັນນີ້ເອີ້ນວ່າຕຸ້ຍແລ້ວໃດ໋ ຕຸ້ຍເລີຍ ອ້ວນແລ້ວໃດ໋. ແຕ່ກີ້ເຈບໍ່ລາວນີ້ຢູ່ 49 ດຽວນີ້ມາ 60 ປາຍ ຄືວ່າຕຸ້ຍຫຼາຍແລ້ວ. ອັນນີ້ຄືບຸນວາສະໜາ ບຸນບາລະມີຂອງນ້ອງທິດາລາວ ໄປຕວດສຸຂະພາບກໍໄດ້ຕວດຟຣີ ໄດ້ຂອງແຖມຂອງດີ ເປັນໄຂ່ຈາກເຈົ້າຂອງຫ້ອງຕວດມາພ້ອມ. ເສຍທັງຂຶ້ນເສຍທັງລ່ອງ ແຕ່ນ້ອງທິດາລາວຫົວຍິ້ມເປິຍິ້ມເປີ້ຍ. ຕ້ອງຂໍຂອບບຸນຂອບຄຸນ FC ທ່ານນີ້ເດີເນາະ ທີ່ມີຄວາມຮັກ ມີຄວາມເມດຕາກະລຸນາຕໍ່ນ້ອງທິດາລາວ. ກໍຂໍໃຫ້ເຈົ້າລ່ຳໆລວຍໆ ມີສຸຂະພາບແຂງແຮງ ກິດຈະການເດີນໜ້າໄປດ້ວຍຢ່າງໝັ້ນຄົງ ມີເງິນມີຄຳໄຫຼມາເທມາກໍແລ້ວກັນ. ຄລິບນີ້ຝາກຝັງເອົາໄວ້ສ່ຳນີ້ ຝາກທຸກຄົນກົດໄລ ກົດແຊ ກົດຕິດຕາມໃຫ້ແດ່ ເພື່ອຈະບໍ່ພາດໃນຄລິບຕໍ່ໄປ. ທີ່ສຳຄັນຢ່າກົດຂ້າມໂຄສະນາ. ຜູ້ໃດມີຄຳຕຳໜິຕິຊົມ ຄຳຄິດຄຳເຫັນ ກໍສົ່ງຂ່າວມາຫາກັນໄດ້ທາງໃຕ້ຄອມເມັນ. ສຳລັບຄລິບນີ້ ສະບາຍດີ.